ମକର ଲୋ, ମକର ଲୋ, ନାଇଁ କହେ ସୋନବାଣୀ। ଶୁନ୍ ତ। ମାନରେ ସେ ପିଲା ମୋର ଭଣଜା ହୋଇବେ ଗୋ, ଭଣଜା ହୋଇବେ। ଆଚ୍ଛା। ଭଞ୍ଜା ପରେ ବନସି ନାଇଁ ଚଲେ। ଦେଖ ରେ, ଆମର ଆଡ଼େ ଝକାଝକ, ଝକାଝକ ଚଲୁଛେ। ପୁରା ଖାତା ନେ ଲେଖଲା ବଲିଆ। ସେ ମାମୁ ଗୋ। କୁଆ ଗୋ। ଏ ଦେ। କୁକୁରା ଖାଇବୁ ଗଞ୍ଜା, ଭନ୍ତା କରବୁ ଭଞ୍ଜା। ଭଞ୍ଜା। କୁକୁରା ଖାଇବୁ ପୁଇଁଆର ମାଝି ରଖବ। ଚାଲ, ଚାଲ। ତମର ଆଡ଼େ ଚଲିଛେ, ଆମର କଳାହାଣ୍ଡିରେ ମୋଟେ ନାଇଁ ଚଲେ, ଜାଣିଛ? ନା ଗୋ। ନି ଚଲବାର ତ ଚଲା ମାରେ ମାରେ, ଚାଲ ରେ। ଆର୍ ବି କହେସନ୍ ପରେ। ହେଁ? ଗାଡ଼ି କିଣବ ସୁଜୁକି। ଆର୍ ମାଇଝି ରଖବୁ ହୁସ୍କି। ପରେ ଏଡ଼େ ଏଡ଼େ ଡେନା ହେଇଥିବା ମାଇଝି। କାଣା କହେବୁ ଗୋ ମାମୁ ଗୋ, 10 ଫୁଟ କୁକୁର ଧୁଆ ଲାଗିଛେ। କୁକୁର ଗୁରସ୍ ପିଇ ପିଇ କରି ତୋର ପରେ ଏନ୍ତା ଫୁସ୍କି ବୋଲେ ମା ଚାଲ ଯିମା, ଚାଲ। ଆ ଯିମା, ଆ ପୁତା। ଦୁତି ମକର ଲୋ, ନି କହେ ସୋନବାଣୀ। କେନ୍ତା ହେବା ଯେ? ମାନରେ ସେ ପିଲା ମୋର ଭଣଜା ହୋଇବେ ରେ, ଭଣଜା ହୋଇବେ। ବା, କେନ୍ତା ସେ ମିସ୍ ଚାଲ, ତୁଇ ଦିନ ଆଠେ ରହେବୁ, ତୋତେ ପସନ୍ଦ ନାଇଁ ଲାଗଲା ତାର ଗୁଣ ବ୍ୟବହାର ବୋଲେ ପଲେଇ ଆଇବୁ, ଚାଲ ଯିମା ହେନ। ଚାଲ, ଚାଲ। ହେ ତୁଇ କହୁଅଛୁ ଜାଣି ଜାଣି ଗୋ, ହେ ତୁଇ କହୁଅଛୁ ଜାଣି ଜାଣି। ମକର ଲୋ, ନି କହେ ସୋନବାଣୀ। ମକର ଲୋ, ମୋର୍ କଥା ତମେ ବୁଝୁଛ କି ନାଇଁ ବୋଲୁଛେଁ? ବୁଝୁଛେଁ, ବୁଝୁଛେଁ। ମୁଇଁ ତ ନାଇଁ ଯାଏଁ ବୋଇଲି। ଯୋଉ ରେ ମାରେ ଛୁଆ ପିଲା ପାଏବୁ ରେ, ବାଞ୍ଝାନ ପଦରୁ ମୁକ୍ତି ହେବୁ ରେ, ଚାଲ ଯିମା। 15 ତାରିଖ ତକ୍ ରହିବୁ, 15 ତାରିଖ ନାଇଁ ତୋର ମନ ବୁଝଲା ଭୋଜି। ଯେ ମୋର୍ କଥା ଟିକେ ଶୁନ ମାମୁ ଗୋ। ତାର ବାବାର ଗୁଣ ଖରାପ ଲାଗଲା, ବୋଲେ। ଯେ ମକର ଲୋ। ହଁ, କହ, କହ ମା, କହ। ଆରେ ଯେଉଁ ନାରୀଙ୍କର ବେନିପତି ହୁଏ ରେ, ଚାହିଁ ନ ଜଗାଏ ମୁଖ। ଯେଉଁ ନାରୀଙ୍କର ବେନିପତି ହୁଏ ରେ, ଚାହିଁ ନ ଜଗାଏ ମୁଖ। ତାକୁ ନେଇ ଯିଏ ସଂସାର କରିଲେ ରେ, କୁଟୁମ୍ବରେ ନାହିଁ ସୁଖ। ସତୀ ନୁହେଁ ସେ ଯେ ବିଲହୁ ବିଟପି। ସତୀ ନୁହେଁ ସେ ଯେ ବିଲହୁ ବିଟପି। ଆରେ କହଇ ପଣ୍ଡିତ ଜ୍ଞାନୀ ଲୋ ମକର। କହେ ସୋନବାଣୀ। ବୁହି ନେମି, ଦେଖବୁ। ବା ଅନନ୍ତର ବା ମୋର୍ ପୁନ୍ଟା ଭାଲ ହେବେ ବୋଲଥି। ଅନନ୍ତର ବୁଆ ତ ତୋତେ ଦେଖିକରି ବୋରା ହେଲାନ, ତାର ପେଟ୍ ତଲେ। ତାର ପେଟ୍ ଓଟାନେ ନାଇଁ ରହବା, ସବୁ ତଲକେ ଆସୁଛେ। ଏ ମକର ଲୋ। ପିଲାକେ ମୁଇଁ ଭଞ୍ଜା ବଲସି, ପିଲା ମତେ ମାଇଁ ବଲସନ୍। ଚଲ ଭାଇ। ଯେନ୍ତା ଲନ୍ଦର ଫନ୍ଦର କଥା ମାନେ ନି କହନ୍ ଲୋ। ଆମର୍ ନିନି ଆସୁଥିବେ ନ, ଜାନିଛ? ଏ ମା! ତମର ନିନି ବଞ୍ଚିଛନ୍? ଦେଖ ରେ। ବୁଆ, ତମ ନନି ପୁରା ହସ୍ପିଟାଲ ଗୋଡ଼ ତଲେ ଗଲା। ହେନେ ମରିଗଲା ବଏଲା କେ ଦେଖ ରେ, ତାର ଏକ୍ସିଆ ଘର ଲାଗି ଆମେ ପଟେଇ ଆନି କରି ଆଇଛୁ। ହଏ। ସେ ବୁକା ବଲ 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 କରସି ଯେ। ହଏ ଗୋ, ଲୋକ୍ ମଲେ ଏକ୍ସା କରସନ୍। ହେଁ? କାଁ କରସନ୍? ହେନ୍ତା କେନ୍ତା ହେବା? କିଏ ମତେ କହେଲା ହେନ୍ତା ବୋଲିକରି? ସେ କହିଥିବା। ସେ ପାରୁର ମା। ସେ ଗୋ। ସେ ସିନାଙ୍ଗର। ସିନାଙ୍ଗ କି ମକରାଗୁଡ଼ା। ହଁ। ସେ ପାଇ। ମକରଲୋ। ଏ? ଆମର ନିନିକେ ତମକେ ଡର ନାଇଁ ଲାଗେ? ମତେ ଡର ଲାଗ୍ସି ଭାଇ, ମତେ ହେନ୍ତା ଲୁକେଇ ଦିଅ କେନେ ଟିକେ। ହେଁ? କେନେ ଟିକେ ଲୁକେଇ ଦିଅ। ମକରଲୋ। ହେ ମଲି ମକର ବୋଲି ମୁଇଁ କହୁଛେଁ ଧନ। ହେ ପଲାରେ ଦୂତୀ ସଜନୀ କଥା ଘେ ମାନ, ହେ ମୋର୍ କଥା ଘେ ମାନ। ହେ ତୁମେ ଜଲଦି ଜଲଦି ପଲାରେ ଧନ, ଆମର ନିନି ଆସିଗଲେ ତମକେ ଗୋ ଗାଲି ଦେବେ ନ। କିଛି ନାଇଁ। ରାସ୍ତାଘାଟ କ୍ଲିୟର। କେନ୍ତା ପିଟସନ୍ ଜାନିଛ? ଏ ମା, ଏ ରାଚଡ଼ିଟା ପିଲାମାନକୁ ଭରି ଦେସି କଲବ ଘରେ ଆର୍ ଡିସ୍ ଡାସ୍, ଡିସ୍ ଡାସ୍ ମାରସି କାଁଟା କରି। ଫାଇଟିଂ। ତୁମେ ଜଲଦି ଜଲଦି ପଲାରେ ଧନ। ଏ ଆମର ନିନି ଆସିଗଲେ ତମକେ ଗୋ ଗାଲି ଦେବେ ନ। କେନ୍ତା ବଦଲି ଯାଏସ। ହେ ମଲି ମକର ବଲି ନି କହୁଛେଁ ଧନ। ପଲାରେ ଦୂତୀ ସଜନୀ କଥା ଘେ ମାନ। ମଲି ମକର ବଲି ନି କହୁଛେଁ ଧନ। ପଲାରେ ଦୂତୀ ସଜନୀ କଥା ଘେ ମାନ। କଥା ଘେ ମାନ। ହେ ତୁମେ ଜଲଦି ଜଲଦି ପଲାରେ ଧନ। ଜଲଦି ଜଲଦି ପଲାରେ ଧନ। ଆମର ନିନି ଆସିଗଲେ ତମକେ ଗୋ ଗାଲି ଦେବେ। ହେ ଜାନିଛେଁ ଧନ, ତୁମର ମନ ଚଲନ, ଲଣ୍ଡନ ଫଣ୍ଡନ କଥା ମତେ ଗୋ ନାଇଁ କହନା। ଜାନିଛେଁ ଧନ, ତୁମର ଗୁଣ ଚଲନ, ଲଣ୍ଡନ ଫଣ୍ଡନ କଥା ମତେ ଗୋ ନାଇଁ କହନା। ଅସତୀ ନାରୀ କାଁଜେ ହେସୁବାରୀ, ପିଟି ପିଟି ହାଡ଼ ପଞ୍ଜରା ଭାଙ୍ଗି ଦେମୁନ। କେନ୍ତା ପିଟସନ୍ ଜାନିଛ? କାଁ ହେଲା? ଆମର ନିନି କେନ୍ତା ପିଟସନ୍ ଯେ ଜାନିଛ କେଁ? ଏଟା ଟିକେ ଟିକେ ଜାନିଛେଁ ମା, ସବୁ ନାଇଁ ଜାନବା। ହେ ମଲି ମକର ବଲି ନି କହୁଛେଁ ଧନ। ପଲାରେ ଦୂତୀ ସଜନୀ କଥା ଘେ ମାନ, ମୋର୍ କଥା ଘେ ମାନ। ତୁମେ ଜଲଦି ଜଲଦି ପଲାରେ ଧନ। ନିନି ଆସିଗଲେ ତମକେ ଗୋ ଗାଲି ଦେବେ। ତୁମେ ଜଲଦି ଜଲଦି ପଲାରେ ଧନ। ଆମର ନିନି ଆସିଗଲେ ତମକେ ଗୋ ଗାଲି ଦେବେ ନ। ଯେ ମକରଲୋ। ତୁମେ ଜଲୋ। ଲୁକି ଦେଇଥିମି। ନିନି ଆସୁଥିବେ ନ। ସତେ? ହଁ, ସେଟା ଟିକେ ଦିଅ ହେନ୍ତା ହେଲା ଭାଇ। କାଣା ଦେମି? ବାହାରକେ ଉସରେ। ଆମେ ହେନ୍ତା ନାଇଁ କରୁଁ ଗୋ। ବାହାରକେ ଉସ ବୋଲେ ନାଇଁ ସରପୋ ଜଗା। ସେ କଦଲୀ ବାର ଦେଖେଇ ଦିଅ ବୋଲଛେ। ଘୁଡ଼ାଖୋର ଗୋ, ଘୁଡ଼ାଖୋର ନାଇଁ ଘସଲେ ମୁଇଁ ଝାଡ଼ା ନାଇଁ ଛାଡ଼ିମୁ। ସେ ଯେନ୍ ହନ୍ଦଲା ସଜେ ଗା। ହଇରେ, ତମେ ତ ଛୁଆ ଦିନୁ ଜାନିଛ ହେନ୍ତା କରସି। ମା, ଦିନକ ଯେ 2 ଟଙ୍କାର ଘୁଡ଼ାଖୋର ସରେଇ ଦଉଥିଲା ଭାଇକେ ୟାଚିନ୍ ନି। ନାଇଁ, ୟାଚିନ୍ କା କାଣା? ଛିରେ, ହେନ୍ତା କଥା ନାଇଁ କହେବ, ମୁଇଁ ନାଇଁ କରେଁ, ସତେ କହ। ହେନ୍ତା କି? ହଁ, ଠିକ୍। ଏବେ କର ତାର ଦେହ ପାନି ଟିକେ ନସୁଛେ କି ନାଇଁ? ହେନ୍ତା କି? ହଁ, ଠିକ୍ ଅଛେ, ହେନ୍ତା ନା ମୁଇଁ ବାରିଆଡ଼େ ଲୁକି ଦେଇଛେ। ମାମୁଁ ଗୋ। ଓ ଗୋ। ପିଲା ରେ, ମୋର୍ ବହୁକେ ଦେଖିଛୁ କେଁ ବୋଲୁଛେଁ। ତୋର୍ ବହୁକେ ମୁଇଁ ମୁତୁ ମୁତୁ ନାଇଁ ଦେଖବାର୍। ସତେ କେଁ ଗୋ? ତାର୍ ବିଲକୁଲ ନାଇଁ। ସତେ ବୋଲବେ? ହଁ ଗୋ। ଆଗୋ ଦେଖିଛୁ ବୋଲେ କହ ନି କେ ଗୋ ପିଲା? କିଛି ନାଇଁ। ଦେଖ ତ ସାଙ୍ଗେ ଶୁଇଥିଲେ କେନକେ ପଲାଲେ ଯେ। ତାର୍ ବାଟ ନାଇଁ କି ଘାଟ ନାଇଁ। କାଁ ବୋଇଲ? ବାଟ ନାଇଁ କି ଘାଟ ନାଇଁ ଗୋ। ସତେ କେଁ? ହଏ। ହେ ମୋର୍ ଗେହ୍ଲେଇ ବହୁ କାହିଁ ଗଲାନ? ଏ ମା, ସଂସାରକେ ଦେଖ। ସତେ କେଁ? ସଂସାରକେ ଦେଖ। ହେ ମୋରି ସିଣେନ ବହୁ ଗୋ କାହିଁ ଗଲାନ? ମାମୁଁ ଗୋ ମରୁଛେ, ହେ ରାଜା ମରୁଛେ ଖୁଜିନୁରି। ମାଗୁଛନ୍ ଦିଅ। ମାମୁଁ ଗୋ। ମାଗୁଛନ୍ ଦିଅ। ହେ ମୋର୍ ସୁନ୍ଦରୀ ବହୁ ଗୋ କାହିଁ ଗଲାନ? ମାମୁଁ ଗୋ ମରୁଛେ, ହେ ପିଲା ମରୁଛେ ଖୁଜିନୁରି। ଆର୍ କାଏ ବୁଦ୍ଧି କର୍ମି, କେନ୍ ଆଡ଼େ ଯିମି, ହା ଡାକି ଡାକି ଥକି ଗଲି। ମାମୁଁ ଗୋ। ସାମାନ ଧରିକରି। ଆର୍ ଇ ସମିଆକେ ଦାଦା ଆସିଗଲେ, ଆର୍ ମୁଇଁ ସତେ ଭାସି ଗଲି ଗୋ। ଏ ତୋର ମନ ଚନ ଚନ କେରେ ଉଚନ। ଚିଙ୍ଗିରି ଗିରି ଗିରି। ବହୁ ଗୋ କାହିଁ ଗଲାନ, ମାମୁଁ ଗୋ ମରୁଛେ ଖୁଜିନୁରି। ମୁଇଁ ସତେ ଭାସି ଗଲି ଗୋ। ତାର୍ ଗୁଣ ମାମୁଁ ଗୋ, ତାର୍ ଗୁଣ ଚରଣ କଥା କାଣା କହେମି ଗୋ ପିଲା? ମାମୁଁ ଗୋ, ହେ ତାର୍ ଗୁଣ ଚଲନ ଗୋ ବଦଲି ଗଲା। ସୁନ୍ଦରୀ ବହୁ ଗୋ କାହିଁ ଗଲା, କାହିଁ ଗଲା, ମରୁଛେ, ମାମୁଁ ଗୋ ମରୁଛେ, ଏ ପିଲା ମରୁଛେ ଖୁଜିନୁରି। ମାମୁଁ ଗୋ, ପିଲା ରେ, ସତେ ମୋର୍ ବହୁ କେନେ ଦେଖି କେଁ ବୋଲୁଛେ। ଡାକ, ଡାକ। ଯେ ନାଲୋ, ଗେହ୍ଲେଇ ବହୁ। ରନିଂ ନା, ରନିଂ ନା। ଯେ ନାଲୋ ବହୁ ଲୋ, ମୋର୍ ସୁନ୍ଦରୀ ବହୁ। ଆଗୋ ଦେଖୁଛ। ୱା, ୱା। କେରା ଦେଇଥିଲା ବୋଲୁଛେ ଦେଖ ତ ଯେ। ମା ପରେ ମିଛ ହେରାଣି ଦେଖ ତ। ମାମୁଁ ଗୋ, କେତେବେଲେ ଘରେ ରହେତା ଗୋ? ଏ ମା, ତୋର ବୋଉ ଆର୍ ମୁଇଁ ଘରେ ଥିନୁ। ସତେ କେଁ? ଚାର୍ନି ଆଠନି ଗନୁଥିନୁ ଗୋ। ସତେ କେଁ? ହଁ। ସତେ ବୋଲବେ? ହେ, ସତ୍ କହ ତ, କାଣା ଯାଇଥିଲ ଯେ? ମା ଗୋ, ଦେଖ ତ ପିଠା ପିଠା ମହକି ଯାଉଛନ୍। ଭାଇ ଖାଇ ଟଣେ ରାଣୀ, ଦେଖ ତ କେଣା ଦେଇଥିଲା ବୋଲଛେ ଦେଖ ତ ଗୋ। ମାମୁଁ ଗୋ, ହଁ। ସବୁଦିନ ମତେ ଡାଉଟ୍ କରସନ୍ ଜାନିଛ? ପଲାମି ଆମର୍ ଘରକେ। ସବୁଦିନ ଡାଉଟ୍ କରସି କାଁ? ହଏ। ପଲା ନା ହେନ୍ତା। ନାଇଁ, ହେ କଥା ଛାଡ଼, ପହଲା କହ ତମେ କେନକେ ଯାଇଥିଲ? ଦେଖ ତ ଦିହୁନୁ ମୁର୍ତକ, ଗୋଡୁ ମୁର୍ତକ ଗୋ ପିଲା, ପିଠା ପିଠା ମହକି ଯାଉଛେ। ଯେ ନନି ଲୋ। ହେ, ସତ୍ କହ ଭାଇ, କେ ଆଇଛନ୍ ଆମର୍ ଘରକେ? ହାର୍ କହ, କହ ରେ। ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ପହେଲା ଯେ ନେଇ ରଖିଥିଲୁ ଗା। ହଏ ଗୋ। ହେ ତ ସେ କିଏ ଆଇଛେ କାଣା ସେ କଥା ଛାଡ଼। ହଁ ଗୋ। ପହେଲା ତୋର ଯେନ୍ ସାମାନ ନେଇ ରଖିଥିଲୁ ଗା। ହଁ। ହେ ସାମାନକେ ପହେଲା ଦେଖ ତାଲ। ସତେ କେଁ? ଅଛେ କି ନାଇଁ ଯେ? ହେ, ସତ୍ କହ, ମତେ ଆର୍ ଗୁପା ଗୁଲା ନି କର ନା, କିଏ ଆଇଛନ୍ ବଲେ। ଆର୍ କହ କହ ରେ ମୋର୍ ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଆର୍ କହ କହ ରେ ଅସୁନ୍ଦରୀ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଆର୍ କହ କହଲେ ବହୁ ତୁଇ, ନାଇଁ ହେଲେ ମୁଇଁ ଦେମି, ପଲାବୁ ତୋର୍ ମା ଘରକେ। ରେ ରଇଖିଆ, ଦେଖ ତ ଗୋ, ପେଟର୍ କଥାକେ ମା, ହେ ପେଟେ ନ ଖାଲି ରଖିଛେ ରେ କହେବା। କିଏ ନାଇଁ ଆସିଲ, ସତ କିଏ ନାଇଁ ଆସି? ସତ୍ କହ, କେ ନା ତ ମତେ କହିଦେମି। ଆର୍ କହ କହ ରେ ମୋର୍ ଫୁଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଆର୍ କହ କହ ରେ ମୋର୍ ସୁନ୍ଦରୀ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଏ ପିଲା, ହେନ୍ତା ନାଇଁ ହଉଥୁ ମା ଗୋ। କାଁ ବୋଲଛେ ଗୋ? କାଁ ବୋଲେ ବୁଝି ନି ପାରଲି, କହ ତ। ତରା ବୋଲୁଛେ। କାଁ ବୋଇଲେ? ତରା, ତରା। ସତେ କେଁ? ମାମୁ ଗୋ, ମୋର୍ ବହୁର ମୁହଁକେ ଟିକେ ଦେଖା କର ଗୋ ପିଲା। ଦେଖୁଛ କେନ୍ତା ଗହ ଗହ ମହ ମହ ହେଇଯାଉଛନ୍ ଯେ। ଆଜି ଜିନିଷ ପାଇଛେ। ହେଥିର୍ କାଜେ ହେ କିଏ ଆସିଛେ ଲୋ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କଥାଟା କେନ୍ଠାନେ କହି, ଆ ସବୁ କଥା ଶିଖିଛୁ ଲୋ ତୁହି। କିଏ ଆସିଛେ ଲୋ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କଥାଟା କେନ୍ଠାନେ କହି, ଆ ସବୁ କଥା ଶିଖିଛୁ ଲୋ ତୁହି। ଆର୍ କହ ରେ ବହୁ ତୁହି, ଘରକେ। ଦରକାର ନାଇଁ ଏନ୍ତା ବହୁ ନା ଗୋ। ମୋର୍ ଦଦା କହେମା ଆର୍ ଗୁଟେ ସୁନ୍ଦରୀଟା ଦେଖମୁ। ହେ ରିସୁଡ଼ା ଗାଁ ନ ଦେଖମୁ। ନା, କାଁ ବୋଲୁଛ? ହଏ ଗୋ, ଏଇ ରାତ ବେଲା କେନ୍ ପିଲା ଆଇଥିବା, କେନ୍ ଚୋର୍ ଠାର୍ କେତେ କଥା ଅଛେ। ଠେଙ୍ଗୁଆ ଟୁକେଲ୍ ମୁଇଁ ଘରକେ ଜୁଗି କରି ଅଛେ ଗୋ ଦଦା, ତୁଇ ନାଇଁ ଜାନୁ। ରହ, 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 ରହ। ଦେଖ ତ ଯେ। ମୁଇଁ ମିଟିଂଟେ କରମି, ରହ। କାଁ ମିଟିଂ କହ ତ ଗୋ? ତୋର ବୋଉକେ ଯେନ୍ ଖେଦି ଯାଉଛୁ, ହଁ। ଠିକ୍ କରୁଛୁ, ଖେଦି ଦଉଛୁ, ମନା ନାଇଁ ସେ। ଦରକାର ନାଇଁ ଏନ୍ତା ବହୁକେ ନାଇଁ କହେବେ କିଛି, ପେଟର କଥା ପେଟେ ଧାପି କରି ରଖିଥିବେ ବେଲେ କାଁ ଦରକାର ଯେ ରଖବ? ଆଗୋ ଢମା ନାକି, ମୋର୍ କଥା ଟିକେ ଶୁନ୍। କହ ଗୋ, ଶୁନୁଛେଁ ଗୋ। ତୋର ବୋଉକେ ତ ଖେଦି ଯାଉଛୁ, କିଛି କଥା ନାଇଁ। ହଁ। ଅନନ୍ତର ବାର ଯେନ୍ତା କଲେ ବି ଢାବି ଚୁଟିକି ରହବା। ହଁ। ହେଲା। ହଏ, ସତେ ବୋଲବେ। ତୋର ଦଦାକେ ଭାତ ତୁ ରାନ୍ଧି ଦେବୁ। କାଁ ହେଲା ଯେ? ଆର୍ ଗୁଟେ ଦଉଲା ମଉଲା। ଆର୍ ଗୁଟେ ସୁନ୍ଦରୀ ବୁଆ ଆସେ। ପହଲା ମୋର୍ କଥା ଶୁନ୍ ତ। ହଁ। କାଁ ହେଲା ଯେ ନାଇଁ ଚଲେ? ଆଜକାଲ ତ ଦୁନିଆରେ ଝକା ଝକା ଆମର ହେ ବଲାଙ୍ଗୀର ଆଡ଼େ ଚଲୁଛେ, ତମର ଇ କଳାହାଣ୍ଡି ଆଡ଼େ ଚଲୁଥିବା। ଗୁଟେ ଛାଡ଼ଲା ଗୁଟେ। କହ ଗୋ, ଶୁନୁଛେଁ। ମୋର୍ କଥାକେ ପହଲା ଟିକେ ଶୁନ। ଦେଖୁଛ? ଓଏ, ସବୁ ବୁଝୁଛି। ହେ, ଆର୍ କହ, କହ ରେ ବହୁ ଟୁରି, ନାଇଁ କହଲେ ଦେମି ଛାଡ଼ି, ପଲାବୁ ତୋର ମା ଘରକେ। ଆର୍ କହ, କହ ରେ ମୋର୍ ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଆର୍ କହ, କହ ରେ ମୋର୍ ସୁନ୍ଦରୀ ବହୁ, ଆମର୍ ଘରକେ କିଏ ଆସିଅଛେ, ଆର୍ ଘରକେ କିଏ ଆସିଅଛେ। ଆସ ଇଆଡ଼େ। କାଁ ହେଲା ଯେ ରିସ୍ମି ହେସ ବୋଲୁଛେ? ଆର୍ ନାଇଁ ରିସ୍ମି ହେମି ତ କାଣା ସେ କରମି? ସତ୍ କହ, କିଏ ଆଇଛନ୍? କଥାକେ ନାଇଁ ବୁଝିକରି ଦେଖ କେନ୍ତା ହଉଛନ୍ ଯେ। କହ, କହ, କିଏ ଆଇଛନ୍? ସତ୍ କଥା କହ। ଏ ମା ଗୋ, ମୋର୍ ଦଦା ଘରେ ଥିଲା ବେଲେ କେନ୍ ରଇଖିଆ ବି ପଲେଇ ଆଇଥିବା, କେନ୍ ଚୋରୁଆର ସା କାଁ ବୋଲି ରେ ଭାଇ। ହଏ ଗୋ। ଦେଖଲ? ନାଇଁ ଲୋ। ହଁ। ଆରେ ମିଛେ ମିଛେ ତୁମେ ଗୋ, ମିଛେ ମିଛେ ତୁମେ ମା, ମିଛେ ମିଛେ ତୁମେ। ଦେଖୁଛ, କାହା କଥା ଗୁଟେ କହଲେ କାହାକୁ ନିଜ ଦିହିକେ ନେବେ। ଆରେ ମିଛେ ମିଛେ ମତେ ଗାଲି ଦେ ସତରେ। ଟିକେ ନନି ମୋର ଚପଡ଼ ତ, ଚପଡ଼ ତ ରେ। କଥା କହନ। ଅନନ୍ତ ଭଞ୍ଜାଟିର। ଯେନ୍ ହେଟାର୍ ପାଖକେ ଯାଉଛୁ ଆର୍ ସାକ୍ଷୀ ରଖୁଛୁ, ସେଟା କିଏ ଜାନିଛୁ କେଁ? କିଏ ଗୋ ହେଟା? ହେଟା ମନ ମନ ଯାଦୁ ମନ। ସତେ କେ? ହଁ। ମାଗୋ। ଗାଡ଼ି ନ ବସିକରି ଯିବୁ ବୋଲେ ସୋର ପାଇବୁ। ଥରେ ଇସ୍ତେମାଲ କଲେ ସୋର ମିଲସି ଗୋ। ହଁ। ଆରେ ମିଛେ ମିଛେ ତମେ ଗୋ, ମିଛେ ମିଛେ ତୁମେ ମା, ମିଛେ ମିଛେ ତୁମେ। ମିଛେ ମିଛେ ମତେ ଗାଲି ହେ ସତରେ। ଏ ନନି ମୋ ଚପଡ଼ ତ, ଚପଡ଼ ତ, ଚପଡ଼ ତ ରେ। ନନି ଲୋ। ହ୍ୟାଲୋ। ଆରେ ଆସିଥିଲେ ତୁମର ମହକର। ଏ ମାମା, କେନ୍ ମକର ପରେ ଆଇଛେ ଗୋ ପିଲା? କେନ୍ ମକର ପରେ ଆଇଛେ ମା, ମକର ବୋଲି କହଲେ ନ। କେ ଲୋ, କେ, କେ? କହ ତ, କହ ତ, କେ? ନନି ଲୋ। ହଁ। ଆସିଥିଲେ ତୁମର ମହକର। କଥା ହେନି ଛନେ ମାତର ଗୋ, କଥା ହେନି ଖଡ଼େ ମାତର। ବହୁ ବହୁ ବୋଲି ଗୋ, ବହୁ ବହୁ ବୋଲି। ସତେ କା? ବହୁ ବହୁ ବୋଲି ଗୋ, ବହୁ ବହୁ ବୋଲି। ମାମ ଗୋ, ବହୁ ବୋଲଛେ ଅସୁବିଧା ହଉଛେ ବୋଲି ଏଥର ମା ବୋଲି ମିନା ଗୋ ପିଲା। ମା ବୋଲମି ଏଥର। ହେନ୍ତା ନାଇଁ ସେ ଲୋ ନନି। ଆରେ ବହୁ ବହୁ ବୋଲି ଖୋଜୁଛି ସତରେ। ଟିକେ ନନି ମୋର ଚପଡ଼ ତ, ଚପଡ଼ ତ, ଚପଡ଼ ତ ରେ। କାଁ ହେଲା ଗୋ? ଆମେ ଦୁଇ ଭାଇ ଏବେ ସାଙ୍ଗ ହଉଛୁଁ। ସତେ କେଁ? କାଁ ବୋଲବା? କେମନେ ପହଦିଲନ ଦୁଇ ଭାଇ? ଧାଁ ଧାଁ ପୁତା, ଧାଁ ଧାଁ ପୁତା, ଧାଁ ଧାଁ ପୁତା, ଧାଁ। ଚାଲ୍ ଚାଲ୍ ପୁତା, ଚାଲ୍ ଚାଲ୍ ପୁତା, ଚାଲ୍ ଚାଲ୍ ପୁତା। ଟିରନ୍ ଫେଲ୍ ହେଇଯାଉଛେ କେଁ? କାଁ ବୋଇଲୁ? ଟିରନ୍ ଫେଲ୍ ହେଇଯାଉଛେ ଜଲଦି ଗଲେ ଯାଏ। ହଁ, ହଁ, ହଁ। ସତେ କେଁ? ପୁରା। ନନି ଲୋ, ଏ ତୁମର ସେ ଛୁଟ ବେଲର ସେ ଦୂତୀ ମକର। ହଁ, ହଁ। ସେ ଉଦ୍ଧବ ବର୍ମା। ହଁ। ହେମାନେ ଆସିଛନ୍ ଲୋ। ଆଗୋ ପିଲା, ଇଆଡ଼େ ଆ, ଇଆଡ଼େ ଆ, ଇ ପାଲକେ ଟିକେ ଆ, ଇନକେ ଆ ଗୋ। ଆସ ତ। ସେ ଛୋଟ ଛୋଟ ବେଲେ ଯେନ୍ ମକର ନି ବସନି, ଏଡ଼େ ଥିଲା ବେଲେ ଗୋ। ଏ ବା ସେ ନୋ ପେଣ୍ଟ ସାର୍ଟ ବେଲେ। ହଏ, ହଏ। ସେ ନିଙ୍ଗଲି, ନିଙ୍ଗଲି। ହଏ ଗୋ, ହେ ଛୋଟ ଥିଲା ବେଲେ ନାଇଁ କେଁ? ହଏ ଗୋ, ପେଣ୍ଟ ସାର୍ଟ ନାଇଁ ପିନ୍ଧି ଜାନଲା ବେଲେ କଥା। ହଏ, ହଏ। ହେ ରାଣୀ, ଟୁଣା ରାଣୀ ପୁରା ଆଇଛେ ଆମର ଘରକେ, ଦେଖ ଗୋ ପିଲା, ମତେ ଲୁକେଛେ ବହୁତ କଥା ଦେଖୁଛେ। ସତେ କେଁ? ହଏ। ବାପେ ରହିଥିବାରେ ହେନ୍ତା ହେଲା। ଦିନ ଆରେ ବୋ। ହେ, କେନ୍ ଆଗଲେ ମକର କହ ତ ଟିକେ? ତମକୁ ଡରି କରି ବାରିଆଡ଼େ ଲୁକି ଦେଇଛୁ। ଏ ମା ମାମୁଁ ଗୋ। ଆଗୋ ଛୁଆ ଥିଲା ବେଲେ ମୁଇଁ ରାଗେ ରିସ୍ମି ଟିକେ ତାକର ପିଠାଟେ ଚାବି ଦେନି ବୋଲି କହୁଛେ। ପିଲା ସେ ଠରେ ଦେଖ ତ କେନେ ଲୁକିଛନ୍ କାଁ ସେ। ଏଟା ଚିହ୍ନା ଅଛି କି ନି ଗୋ, ଚିହ୍ନା? ହଏ। ଦିନ ଆରେ ବୋ। ଡାକ ଲୋ, ଡାକ ଯେ ଆସବେ। ସତେ କେ, କେନ୍ ଲୁକିଛନ୍ ବୋଲୁଛେ? ଆମର ସେ କଦେଲ ଗଛ ତଲେ ଅଛନ୍। ଏ ଭାଇ ଦେଖ ତ ରେ ମା। ଗୁଟେ ବୋଲି କଦଲୀ ପାଚିଥିବା ସବୁ ଖାଇଦେବା ନା ଲାଗୁଛେ। ଟଣେ ରାଣୀ କାହିଁ ରେ ପାରେ ଆର୍ ପଡ଼େ। ହେଟା ଆର୍ ଅଛେ। ଡାକ ଲୋ ଆସବେ। ଡାକମି ତ। ହଏ। ନିନା ଲୋ। ଦୁତି ମକର। ଉଆ, ଉଆ। ହେ, ବସିଛନ୍ ଟା କେଁ? ହଏ, ହଏ। ଯେନ୍ ଆଲୋ ମକରା ଲୋ, ମକରା। ଏ, ଇଆଡ଼େ ଆସ ନା, ଓ, ଇଆଡ଼େ ଆସ, ଇଆଡ଼େ ଆସ। ହେ ସେମି ବୁଟା ତଲେ ଅଛେ କେଁ ଗା? ଏ, ଇଆଡ଼େ ଆସ ରେ। ହେ, କେନ୍ ଆଡ଼େ ଅଛନ୍ ବୋଲୁଛେଁ? ଆର୍ କେନ୍ ଆଡ଼େ, ଅଣ୍ଡା ବାର ଆଡ଼େ। ଅଣ୍ଡା ବାର ଆଡ଼େ? ହଁ ଗୋ, ସେ ହେଟା ମୂଲା ଜୁଗେଛେ ରେ, ଗାର୍ସା ଧଳା ଧଳା ଦିଖୁଥିବା। ହିଟା, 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 ହିଟା। ହେ ମୂଲା ବାରି ଅଛ କେଁ ବୋଲୁଛେଁ? ନାଇଁ ରେ, କମଲା ବାରି ଅଛେଁ, ଆସ, ଇଆଡ଼େ ଆସ। ସତେ କେଁ? ଏ ଭାଇ, ଜୁନା ଜୁନି କରବା, ମୁଡ଼େ କାନା ବାହାରିଲେ ଫାଟି ଫୁଟା ଯିବା ନା। ମୁଇଁ ମୂଲା ଜଗେଇଥିନି ରେ, ଅଛେ କି ନାଇଁ? ହଏ। ଏ, ଇଆଡ଼େ ଆସ, ଇଆଡ଼େ ଆସ। ସତେ କେଁ? ବୁଲଡୋଜର ଚଢ଼ିଗଲା। କେନ୍ତା ଲାଗଲା? ଆର୍ ତିନି ତାଲ ମୁଇଁ। ମକରା। ମକରା ତମେ କେଁ? ଏ, ବଡ଼େ ଦିନ ଦେଖା ଭାଇ। ମୁଇଁ ମେଟା କାନି ନି ବୋଲୁଥିନି କେଁ? ଯେ ଶୁନ ତ ରେ। କେତେ ଦିନୁ ଦେଖା ହେଲା ଆମେ। ତମେ ଯେନ୍ତା କେ ସେନ୍ତା ଅଛ କେଁ ବୋଲି ଭାବୁଥିନି ଭାଇ। ତମେ ତ ପୁରା ମନେ ଚେଞ୍ଜ ହେଇଗଲନ। ଦେଖ ତ, ହେ, କାଣା ଖାଉଛ ରେ ଏନ୍ତା? ଦେଖ ତ, ମୁଟା ଉପରେ ମୁଟା ହେଇଯାଉଛ ଯେ। ଦେଖ ତମର ଦିହି ପୁରା ସେ ଆମର ନା ଲୋ, ଏଇଥର ଯେ ଟାକି ହଉଛେ ଆମର ଇସରା ଏ ଦେଖ ରେ, ଏ, ହଁ, କହ ରେ। ତୁମେ ଡେକ୍ସିନା ପ୍ଲେଟ ନା ଖୋ ରେ। କାଁ ବୋଇଲ? ଡେକ୍ସିନା ପ୍ଲେଟ। ସତେ? ସତେ କେଁ? ଆର୍ ଗୁଟେ ଜିନିଷ ଯଦି ଖାଇବ ବୋଲେ ଜଲଦି କରି ମୁଟା ହେଇଯିବ। ମା, କାଣା ରେ? ମତେ ଖାଇବାର ଅଛି, ମୁଇଁ ବଡ଼େ ସ୍ଲିମ୍ ଅଛେ। ମା, ଇ ପିଲା ବାହାରୁଥିଲା। କୁକୁର ଗୁରସ ପିଇବ ବୋଇଲେ। ଛି ଗୋ, ନିହେଲା କଥା। ତାହେଲେ ପୁଡ଼ ଗୁରସ ପିଅ। ନା ଗୋ। ହେଟା ପିଲେ ହେସନ୍? ପୁଡ଼ ଗୁରସ ନାଇଁ କେଁ? ହେ ମକର। ଭଇଁସ ଗୁରସ। ହେନ୍ତା ଗୁରସ ପିସନ୍ କେଁ? ହଏ ରେ। ସେ କଥା ଛାଡ଼ ଭାଇ। ହେ, ତମର ଘରେ କେନ୍ତା ଅଛନ୍ ଲୋ? ତିଆର ହେଇଛୁ ଭାଇ, ସମସ୍ତେ। ତମର ସେ ହିରୋ କେନ୍ତା ଅଛନ୍? ଏ, ମୋର ହିରୋର କଥା କହେସୁ, କିନ୍ଦରି ଦଉଛେ ରେ, ଚହଲି ଦଉଛେ ରେ। ମା, ଏ ଦେଇ ପିଲା ତ କହୁଥିଲା, ଆକ୍ସିଡେଣ୍ଟ ତାଙ୍କର ମଝିରେ ବଲ ପରେ ସରିଗଲା। କାଁ ହେଲା? ଫେର୍ ରିପେୟାରିଂ କରି ସାରିଲି ନ। ସତେ? କାଣା ସେ ବୋଲି ଅନନ୍ତର ବୁଆ ଯେ। ସତେ କେଁ? କାଣା ସେ ବୋଲି? ଏ ସେ ଲଲିତା ଘରେ କେନ୍ତା ଅଛନ୍ ଲୋ? ହେଁ? ସେ ଲଲିତା ଘରେ କେନ୍ତା ଅଛନ୍? ସବେ ବଢ଼ିଆ ଅଛନ୍। ଆଉ ଗୁଟେ କଥା, ସେ ବିଶାଖା ଘରେ କେନ୍ତା ଅଛନ୍ ରେ? ଏଇଥର ତାଙ୍କର ଛୁଆ ପିଲା ହେଲା ପରେ। ଏ ମା ଜାଲା ରେ, ଚାରିଟା ଛୁଆ। ସତେ କେଁ? କାଣା ସେ ବୋଲି? ଭାଗ୍ୟ କରିଛନ୍ ଭାଇ, ଗୁଟେ କରିବି ଗୁଲଗୁଲା, ଆର୍ ଦୁଇଟା କଲେ ବି କାଁ ବଏଲ? ଯେ ଶୁଣ ତ। କାଁ ହେଲା ରେ? ନା ରେ, ତୁମର ଲାଗି ଘର ବର ପରେ ଆସିଥିଲା, କାଁ ହେଲା? କିଏ କହିଲା ରେ? ଇ ଗାଁର ଛୁଆ ଟିକେ ଜନେ କହିଥାଏ। କେନ୍ ଗାଁର ସେ, ଇ ଗାଁର ଛୁଆ କହୁଥିଲେ? ହଇ। ତୋର ଲାଗି ପୁରା ଆଇଥିଲେ ହାଡ଼ ନାଇଁ ତ। ହାଡ଼ ଗୋଡ଼ ଦୁକାନ ବାଲା। ନାଇଁ, ମୁଇଁ ତ ଚାକିରି କରିବି ବୋଲି ମୁଇଁ ରିଜେକ୍ଟ କରିଦେଇଛି, ନା ଲୋ। ରିଜେକ୍ଟ କରିଦେଲୁ? ହଇ। ସେ ନୂଆ ଟିନ୍ ବାଲା କେ? ନାଇଁ, ନାଇଁ। ନାଇଁ ଗୋ, ସେ ବାଲା। ଉପରର ମା, ତଲର ମା, ମୁଠେ ମିଲୁ। ନିହେଲା କଥା ବୋଲଛେ, ଯେ ମକର ଲୋ। ହେ, ତମ ଭାଇ ଖାଇ ମାନେ କି ତାଇ ନାଇଁ ଦେଖ ତ। ତାର ମନେ ବୁଦ୍ଧି। ତାର ଲାଗୁ। ଦେଖୁଛ ଲୋ। ହଇଲେ ଆଗ ଛୁଆ ସାଙ୍ଗ ସାଥି ନା ଯେ କେତେ ଗହ ଗହ ଲାଗୁଥିଲା। ହେନ୍ତା ଜୁହାର ମୁଡ଼ିଆ ହଉଥିଲା କହ ତ। ହଏ ରେ। ନନି ଲୋ। ଇହାଦେ ବଡ଼ ହେଲନ, ଜୁହାର ମୁଡ଼ିଆଟା ନାଇଁ କର ବୋଲେ କେତେ କଥା କହି। ଏ ଭାଇ ତାର ଶିଖଲା ଟାଟ ନାଇଁ ନ। ଯାହା ଟିକେ ମିଲେ ଦେଲେ ନାଇଁ ହେବା କେଁ? ଶିଷ୍ଟାଚାରରେ ମୁଇଁ ଶିଖଲା ଟାଟ ବୋଲି ଦେନି। ହଁ, ହଁ, ହଁ। ମୋର ବହୁ କହୁଥିଲେ ମୁଇଁ ମଜା ନା ତ ମୁଇଁ ଆର୍ କାଣା ବି ମିଲେ ଦେସି। ହଁ, ହଁ, ହଁ। ମାରି ଦିଅ ରେ, ମାରି ଦିଅ। ହେଟା ନୁଆ ଚଲେ। ଦେଖ ତ ଇ ଭାଇ ଖାଇ। ହେଟା ନୁଆ ଚଲେ। ଏ କାଁ ବୋଲି କରି ଇଟା ମୁଡ଼ିଆ ମାରୁଛେ ନା ଗୋ? ପୁରା ତୋର ପେଟି ଲାଗିଯିବା, ଚାଚି ଛେ ହେଇଯିବା। ଇ ଜୁହାର ମୋର ମନ କେ ନାଇଁ ଲାଗୁ। ପେଟି ଲାଗୁ। ଡାଙ୍ଗ ଛାଟ। ଚେଚିସ୍ ଲାଗିଯାଉ। ହଁ। ଗୁଟା ଚାରେ ପାଞ୍ଚ ଅଛୁ ପରେ। ପୁରା ଡାଙ୍ଗ ଡାଙ୍ଗ ଛାଟ। ଚେକ୍ କରମି କା? ଲାଗିଛେ, ଲାଗିଛେ। ଆଶୀର୍ବାଦಂ ଚିରଛେଦಂ ବଂଶନାଶಂ ଦିନେ ଦିନେ, ତୋତେ କୃଷ୍ଣ ବ୍ୟାଧି ପତଲା ଝାଡ଼ା ମକର ହଉଥାଉ ସବୁ ଦିନେ। ରତ। ଏ ମହି ଖ ମଲ ମଲ ହଉଥ, ଦହି ଖ ଦଲ ଦଲ ହଉଥ, କଙ୍କରୋ ଖ କର ହଉଥ। ଆର୍ ବାରକେ ଦୂରକେ ହେଲେ ଅସୁବିଧା କାଁ କରି ହେବ? ଅନନ୍ତର ବୁଆକେ କହେବ ପଛାଡ଼େ ଡଲାଟେ ଉଲେଇଥିବ। ନାଇଁ, ଆର୍ ଗୁଟେ ଅଛି। ଏ ଭଲେ ଥ, ତଲେ ଥ, ନୂଆ ବନ୍ଦର ଘାଇ, ବାବୁ ହେ କି ନନି ହୋ, ହେ ଅନନ୍ତର ବୁଆକେ ବୋଲବା। କ। କରବା ପାଇ। ଦେଖଲୁ, ଦେଖଲୁ କେନ୍ତା? ହଁ, ଉଠ, ଉଠ, ଏ ମା, ଉଠ, ଉଠ, ମୋ ପୁତା। ପହେଲା ଆମେ କାଁ ଯେ କକର ଖାଏତା, ଆମେ ତ ସେମି ଜଗେଇଛୁ, ମୂଲା ଜଗେଇଛୁ, ଭାଜି ଶାଗ ବି କରିଛୁ ଆଜେ। ଇ ନାନୀ ଘରେ ଆଇଥିଲେ ନା, ଆମେ ନାଇଁ ଦଉ ବଏଲୁ। ଆର୍ ଟିକେ ବଡ଼ ବଡ଼ ହଉ ଦେମୁ ବଏଲୁ ଯେ, ହଁ ବୋଲିଛ। କକର ଖାଇବୁ ବୋଲେ ଜଲଦି ଜୀର୍ଣ୍ଣ ହେବା। ଭାଇ ଖାଇ, ତୋର ବହୁ କେ ମୁଇଁ ପିଠା ଆନିଦେଲେ, ପାପା, ପାପା। ଇବା ସତେ କେ? ହେତିର୍ କାଜେ ରାଣୀ ଦେଖ ତ ମୁହଁ, ମୁହଁ, ମୁହଁ କି ଯାଉଛେ ପିଠା ମଡ଼ା। କାଁ କାଣା ଆନିଛ ମୋର୍ ଘରେ କହ ତ? ନନୀ ଲୋ, ତମେ ତ ବାରିଟା କିଛି ନି ଜାନ। ହେ ଭାଇ ଖାଇ କାଁ ବୋଲୁଛନ୍ ଜାନିଛ? ସେ ତୁମର ମଉସା ପୁଅ ନାଇଁ କେଁ? ସେ ମୋର୍ ଭଞ୍ଜା। ହେ ପିଲା ପରେ ମତେ ଭଲ ପାଏସି। ଖାଇ କି କିରମି ଚାୱଲା କେ ବୋଲସି ମୁଇଁ କେ। ଭାଇ ଖାଇ। ଦେଖ ତ ମିତା ମାରସା ବୋଲେ ଆମେ କାଁ କଥା ଗୁଟେ କାଁ କଥା କହିଥିବେ କେଁ ବୋଲେ ମୁଇଁ ଧ୍ୟାନ ସେ ଶୁନୁଛେଁ। ଏ ମା, ତୋର୍ ଲାଗି ବି ଠିକ୍ କରିଦେମି। କେହି ନି ଶୁନବାର ଦେ ମୋର୍ କଥା, ତୋର୍ ଲାଗି ବି ଠିକ୍ କରିଦେମି। ଯେ ଶୁନ ତ, ହେଟା ଭଲ୍ କଥା କହୁଛ କି କହ ତ ପହେଲା। କାଁ ହେଲା ଯେ ଏନ୍ତା ହଉଛୁ ଗୋ? କାଁ ହେଲା ଯେ ଏନ୍ତା ହଉଛୁ କହ ତ? ହେ ମନ୍ଦିର ଫୁଲ ପରସାଦ ଏତେ ବଡ଼ ନାଇଁ ଗୋ ମାମୁ। ହଁ। ମିତା ମାସା ହେତେ ବଡ଼ ବୋଲି ମାନସନ୍। ଯେ ଇମାନେ କେନ୍ତା କାମରେ କହୁଛନ୍ ଜାନିଛ? ଏ ପାଣି ମୋର ଲାଇନ ଛିଡ଼ି। ଧର ତ ଧର, ଧର, ମତେ ଧର। ହେ ତୋରଟା ଧର ରେ, ହେ ଥୁଇ ଦେ ସୁଟା ଧର, ମତେ ଧରୁଛି। ବେଡ଼ା। ଏଇ ଭଲ କଥାଟେ କହୁଛେ। ଏ ପାଣି ମୋର ଲାଇନ ଛିଡ଼ି। ହେ ତୋତେ ନାଇଁ କହି ନନର ବୋଲା ରେ, ପାଣି ମୋର ଲାଇନ ଛିଡ଼ି। ଆମକୁ କାଁ ଯାଉଛେ ଯେ? ଆରେ ପରର ଘରେ ତାକେ ଆବରି ହେଉଛୁ, ପରର ଘରେ ତାକେ ଆବରି ହେଉଛୁ ରେ, ପରର ଘରେ ତାକେ ଆବରି ହେଉଛୁ। କିଏ କହୁଛେ ଯେ? ତୋର ଦେହ ପାନ କିଛି ନାଇଁ ରହେ, ଜାନିଛୁ ତ? ଆରେ ପରର ଘରେ ତାକେ ଆବରି ହେଉଛୁ, ପରର ଘରେ ତାକେ ଆବରି ହେଉଛୁ। ଆରେ ନିଜର ଘରେ ତାକେ ମାରି ରେ, ପାଣି ମୋର ଲାଇନ ଛିଡ଼ି। ହେ ତୋତେ ନାଇଁ କହି କେ ମୁରାରି ରେ, ପାଣି ମୋର ଲାଇନ ଛିଡ଼ି। ଆରେ ଯେନ୍ ଦିନୁ ଆମେ ମା ଘରୁ ଶାଶୁ ଘରକେ ଗଲା, ମକର ଶାଶୁ ଘରକେ ଗଲା। ଆରେ ସେ ଦିନୁ ଆଜ ମକର ଭେଟ ଘାଟ ଆମର ହେଲା। ଆର୍ ଗୁଟେ କଥାଟେ କହେମି। କାଣା କହେବ? ନି ଗାଲି ହେବ ଗା? କହିଦେସି ରେ, ମୁଇଁ ମୋର୍ ପେଟ୍ ଭିତରେ ନି ରଖେ। ଯେ ମିତା ମକର ମକର ରାଗ ରିସ୍ମି ହେସନ୍ କେ, କାଣା କହୁଛ କହନି କେ ଯେ? ଏ ଦେଖ ତ। ମତେ 11ଟାର, 11:30ଟାର ମା ହେଲି। ହେ ତତେ କୁକୁର ପିଲା ଜୁଡ଼େ ହେଲା। ହେ ତତେ ମାକର ଛୁଆ ଜୁଡ଼େ ହେଲା ରେ। ପାଣି ବୋଲଲେନ୍। ଏଇଟା ଭଲ କଥା କହୁଛ କହ ତ ପହେଲା। ମତେ ତ କହେବ ପିଲା ଛୁଆ ନାଇଁ ହେଲା ବେଲେ ତ ପଟି ଯାଏତା। କୁକୁର ଛୁଆ ଯେନ୍ ପାଏଲା, ଯେ ଅଣ୍ଡାଟା ଗୁଟେ ପାଏଲା, ସବୁ ମାଇଟା ପାଇଛେ। କାଣା ସେ? ଆର୍ ମାକର ଛୁଆ ବି। ହେ ତତେ ନାଇଁ କହି ନନର ବୋଲା ରେ, ପାଣି ମୋର ଲାଇନ ଛିଡ଼ି। ହେ ତତେ ନାଇଁ କହି ନନର ବୋଲା ରେ, ପାଣି ମୋର ଲାଇନ ଛିଡ଼ି। ରାଣୀ, ଦେଖ ତ, ଦେଖ ତ, ମୋର୍ ବହୁ କେନ୍ ହେଲା ନ। ହେ, ଛାଡ଼ ରେ। ଘରେ ଥିଲା ବେଲେ ତ ବଡ଼ ବଡ଼ କଥା କହି ପାରସ। ହେ ବୁଢ଼ୀ କହୁଛେ କେନ୍ତା ରେ, ଏ ନନୀ ମତେ ନଉଛେ ରେ ବୋଲିକରି କହି ନି ପାରୁଛ। କାଁ ହେଲା? ହଏ, ଟିଭି ଦେଖୁଛେଁ। ହେ, ଗଛ ଆଡ଼େ କାଣା ଯେ ନିଘା କର, ଦେଖ ତ କାଣା ଗୁଟେ ଆଇଛେ କେ ବୋଇଲେ, ମୁଇଁ ଗଛକେ କାଣା ଆଇଛେ କେ ଗା? କି ସେ ତାର ବୁଆ ଜଗିଛେ କେ ବୋଲଥି। ସତେ କେ? ଯେ ଶୁନ ତ, ତମେ ବି ତମକୁ କାଁ ବୋଲି କହେମି, ଦେଖ ତ, ମତେ କଥା ଶୁନା କରବାରେ ଅନନ୍ତ। ମୋର୍ ଦଦା ହେଲେ ମତେ ସେକଲା ସୁନେ ସେକା ରୁଟି ସେକା ସେକି ଦେବା। ତମେ ତ ଝୁମରା ସୁରେ ମରି ଯାଉଛ। ଇଟା 10 ନମ୍ବର ମୋର୍ ଭେନ୍ତା ଘିନି ଦେଇଥିଲା। ଦେଲୁ ମୋର୍ କାନ୍ ଫୁଲ୍ କେ ଛିଡ଼େଇ ନା ରେ ଭାଇ ଖାଇ। ଯେ ର ତର, ହେଟା ତମର 10 ନମ୍ବର ଯଦି ଘିନି ଦେଇଥିଲା, ହେ ବେକଟା କେତେ ନମ୍ବର ଘିନି ଦେଇଛେ ଲୋ? ଏ ମା, ଏଟା ତ 14 ନମ୍ବର। 14 ନମ୍ବର? ହୁଁ। ଆର୍ ହେ ଯେ ଟଟିନେ ସଟି କରି ଯେନ୍ ଅଛେ ଯେ? ହେଟା? ହଏ। ହେଟା ଅନନ୍ତର ବୁଆ ଘିନି ଦେଇଥିଲା। ଅନନ୍ତର ବୁଆ ଘିନି ଦେଇଛ? ନାଇଁ, ବଢ଼ିଆ କାମ କରୁଛ ଯେ। ହେଥିର୍ କାଜେ ତମେ ଏନ୍ତା ହେଇଗଲନ, ବୁଝଲ ତ? କେତେ ନମ୍ବର ଗୋ? ସତେ ବୋଲବେ? ଏ ମକର, ନାଇଁ ଯାଅ କେଁ? ନାଇଁ ଯାଉଁ ଲୋ। ଦେଖ, ହେନ୍ତା ହେଲେ ନାଇଁ ଯାଅ ବୋଇଲେ ମୁଇଁ ଯାଉଛେଁ। ତମେ ତ ଜାନୁଛ ଶାଶୁ ନନ୍ଦର ଘର ବୋଲି କରି। ହେଁ? ଜାନବ ପଛେ। ମୁଇଁ ତ ଘର ଦୁଆର କଲି ନ, ମୁଇଁ ତ ବୁଆସେନ ମାହାଜିଟି। ତମେ ନାଇଁ ଜାନି? ପଛେ ପସ୍ତାବୁ, ଜାନବୁ। ଆମେ ମୁଲ୍ହେ ନାଇଁ ପସ୍ତୁ, ତମେ ସେ ପିଲାକେ କହିଦେବ ଯେ ଆସବେ। ସତେ କେଁ? ହେଥିର୍ ଲାଗି ଖଟି ଗଲୁ ଆର୍ 10ଟା ପିଲାର୍ ମା ହେଲୁ। ଦେଖ ତୁଆର୍ ଝିକେ 11, 11:30ଟାର୍ ମା। ଭାଇ, ଭାଇ। ହଏ, ତୁଇ ତ ଧାନ ଫାପେ ଛୁଆ ପାଏବାର୍ ଲୋ। ଭାଇ, ଭାଇ। ମାଏ ପଟୁଣେ ରାଣୀ, ଗୁଆଟ କୁମି ମାଏ ପର। ଏ, ଟାକି, ବୁଲଟେ ଯ। ତାକ୍ ତତେ ବି ନେମି ବୁଇ। ଓଏ, ଆମେ ଯାଉନି, ତମେ ଯ ତ। କହିଦେମି, କାଁ ବୋଲବି? ତୁମର ମାଇ ଘରେ କହି ପଠେଇଛ। ତମେ ଯ ପରେ, ତମେ ଗଲେ ବିଶ୍ୱାସ କରବେ ବୋଲବ। ଠିକ୍ ଅଛେ, ଏନ୍ତା ରେ। ହେଁ? ଠିକ୍ ଅଛେ। ଠିକ୍ ଅଛେ। ଇମା ଦୁତିକା ବଇଲେ ଯାଉଛି ମୁହିଁ, ମୋର୍ ବଲ ସୟନୀ ମାନିଲ ନାଇଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ହର ଗୋଲା ବେଲେ ତତେ ମାରୁଛେ କର ଘିଚବା ବୁଢ଼ା।